me la hago. Oh, la chi aro, yo no, aku tamai ma bo, yo no, ai nwe bou ni de. Ai nwe bou no di tan nai ne ba ga bo le, ko rai ga jama yi thana ri ma twa pi do ma ku nyan ne atwa, ko tan nai ne ba ga ne pi do ai ma ni da. Ta kaung song ne phit me le, ai atwa ai ma ni da ba ya. Okay, hello to all three me ya, ho ba ri so ye pele mu ri chi ji de. Ba lu ri sik ma phit di ne le pi do ba ri pin sin tha le ko ko ba ga. Okay, ta din ne ya do a myo song mo le, ho se ya do twi pi lu lu ma twi pi lu lu.ก็นายงานดีท่ายากาเลยดีจะมาเย่ประกาศวันนั้นเนี่ยเนี่ยเลยไอ้ตัวที่เจ้าเดไม่เป็นเจ้าเดบีเราก็ประมาณจีนก็มีดาวจูที่ก็นายงานลูกเด็กเจ้าชายเราพี่มาเยี่ยมสูเลยไอ้ตัวว่ากองลงเลยไอ้เนี่ยมันเนี่ยบุที่อันที่ให้ใจตรงใจเนี่ยจะเข้ามีกูแล้วไอ้เนี่ยมันจะเป็นอะไรสิเนี่ยไอ้ยานี่ได้รู้จักวิจารณ์ดโอ้ที่ยันนี่ยังก็รออินขนาดเปลี่ยนตัวอะไรเปลี่ยนอะไรก็คือเองเนี่ยมาแบบนี้เลยมันนี่ยังรอสาวตาบุญเนี่ยตัวกูถ่ายรูปอะไรดีบ่โอเคแล้วกูเล่าตลอดเลยเนาะที่กูเห็นจ่าที่มีมาโอเคกูเห็นจ่าที่มีมาชุดเดียวกันเนี่ยก็จะดูว่ากูไปจ่าที่จ่าเลยมากูเห็นวิวาอย่างนี้จ่าตัวกูโอเคဟုတ်ဟိုကြာတိကတော့ဒါဆိုမနေ့ရပေါ့အာမနေ့ရဆိုတော့ခုဆိုရင်ဒီကျွန်တော်ထားတဲ့ဆိုတော့ကျွန်တော်ကြောင်းတက်ခဲ့တဲ့အကြောင်းပေါ့အဲ့မှာအာဒီနိုင်ငံခြားပြန်လာတဲ့အာပြည်တော်ပြန်နေကိုသူတို့ဒီမှာစောက်ကြည့်ထားမယ်ပေါ့14ရက်အဲ့ဒါကိုကျွန်တော်ခြေ6ရက်ကွက်ဆိုတော့ကျွန်တော်တို့ဒီ9ရက်ကျွန်တော်နေတာ9ရက်ကွက်သူတို့က6ရက်ကွက်6ရက်ကွက်ဒီဘက်ကနေပြီးတော့သူတို့လက်မခံဘူးပေါ့အဲဆန္ဒပြကြတယ်အဓိကတော့ဟိုကြောက်ကြတာပါကြောက်ကြတာပါဆိုတော့ဟိုကြောက်တာလေအဲ့တော့တလွဲဖြစ်နေတယ်ဒီចောင်းတဲ့ကရက်ကလူတွေကပုံမကြောက်ခွင့်နဲ့ဟိုចောင်းတဲ့နင်းတို့ဝေးလန့်လဲလူကပုံကြောက်တာပေါ့အဓိကသူတို့တိထားမှာဒီစောက်ကြည့်လူနာဆိုတာကဒီចောင်းထဲမှာထားတယ်ဆိုတာအပြင်မထွက်တာမဟုတ်ဘူးအဲအဲ့အတွက်ဟိုကိုရီးယားဝိုင်းပြီးတော့ကူညီပေးရမယ်ဟိုဆန္ဒပြတာကကောင်းမွန်တဲ့လက္ခဏာမဟုတ်ဘူးဖြစ်နိုင်ဒီအလူစုလူတွေကနေပြီးတော့အကုန်လုံးကူးသွားမှာလေအဲ့အဲ့ဒါကိုသူတို့ပုံကြောက်တင်တယ်ပြီးတော့ဥဆောင်တဲ့လူကလည်းဟိုဒီကျမရေဒီအသိပညာနည်းနည်းလေးနည်းလေးလို့တော့ကျွန်တော်မြင်တယ်ဒါလည်းတော့အမုန်းခံပြောတဲ့စကားပါဟိုကျွန်တော်ကိုကိုမျိုးကလူတွေကိုအမျိုးတွေကိုကျွန်တော်ချစ်တဲ့သူတွေလည်းအဲ့မှာပါတယ်ဆိုတော့တွေ့လေဟုတ်ဟုတ်ကဲ့ပါဆိုတော့အခုဒါလူစုလူဝေးနဲ့ညာပေါ့နော်လူဟိုကိုတောင်းနေဖြစ်တဲ့ခါမှာလည်းဒါ online မှာဒီ video file တွေကို share ပြီးတော့ဒါ movie တို့ကဟုတ်ကဲ့ဒီလိုဒီကဘူးကနေတွေ့ဝေဖန်မှုတွေဒီလိုဒီချိန်မှာလူမျိုးမလုပ်တဲ့မှုတွေဝေဖန်မှုမျိုးတွေရှိတဲ့ခါမှာတော့ဘယ်လိုဒီစိတ်ကနာဖြစ်နေလဲဘယ်လိုတွေကြောက်နေလဲဟုတ်ကဲ့မနေ့ကဒါဒီဆန္ဒပြတဲ့ဗီဒီယိုဖိုင်ကတော့ပြန်သွားတာပေါ့လေပြန်တော့အကုန်လုံးကဝိုင်းရှယ်ကြတယ်ရှယ်တဲ့အခါမှာဒီဆန္ဒပြတဲ့လူတစုကိုပဲအဲဟိုက်လိုက်လုပ်ပြီးတော့ဆဲတာမိုဘန်နဲ့မိုဘန်မျိုးတစ်မျိုးလုံးမျိုးအဲမျိုးမျိုးကလူတွေကအသိပညာနည်းတယ်ပါဆိုတော့အဲ့လိုမျိုးပြောရဆိုတဲ့အတွက်တော့စိတ်တော့မကောင်းဘူးအဲအခုအဲ့လိုမျိုးအပြောခံရတယ်ဆိုတာကလည်းဒီလိုမျိုးအသိပညာနည်းတဲ့လူတစုကြောင့်တမျိုးလုံးကိုခြုံငုံပြောခိုင်းရတယ်ဆိုတော့လည်းကောစိတ်မကောင်းဘူးအခုဆိုရင်အဲကျမရေဌာနရောအမြို့နယ်ကသက်ဆိုင်ရာဝန်ကြီးတွေရောအကုန်လုံးဒီကပရိုက်တာဖွဲ့တွေအကုန်လုံးဝိုင်းပြီးတော့ဒီကိစ္စကိုဝိုင်းပြီးတော့ဂိုင်းတွေဖြည့်ရှင်းနေကြတယ်ကျွန်တော်တို့ဒီကျွန်တော်တို့ဘက်ကလည်းအကုန်လုံးတန်းနိုင်တဲ့ဘက်ကနေပြီးတော့ဝိုင်းပြီးတော့ကုညီဖြည့်ရှင်းပေးရမှာလေအငါဆိုတဲ့စိတ်ကိုခဏမေ့ထားပြီးတော့ငါတို့ဆိုတဲ့စိတ်လေးနဲ့ကျွန်တော်တို့ဝိုင်းပြီးတော့ကုညီပေးရမှာဗျာဟုတ်ပြောပြန်နေအကြောင်းဖြစ်တယ်ပေါ့။ဟုတ်ကဲ့ဟုတ်။ပြီးတော့ညဘက်မှာဒါအစီအစဉ်ရတယ်ပေါ့။ဟုတ်ကဲ့။အဲ့တော့ပြီးတော့ပြန်နေရောညီမေးပါလေးပြောချင်တာရှိတယ်။တချို့ကျတော့လည်းဒါတစ်ခါမပြန်လာလေဒီဒီမိုင်းဝင်ရတာကအစီအစဉ်ပြီးတဲ့တိုင်းလေချွတ်ရောလည်းဒီလိုမဟုတ်ဘဲနဲ့အဲတကယ်လေးပြန်လာပြီးတော့အစီအစဉ်မခံတာမျိုးတွေလည်းရှိရတယ်ဆိုတော့ဒီလိုလူမျိုးတွေလည်းပါလာခဲ့ရင်ဒီပါလေးပြောချင်တယ်ပေါ့။ဟုတ်ကဲ့ပါအခုဒီပြန်လာဆိုပြီးတော့ပြန်နေဆိုအများကြီးအခုဆိုရင်အစစ်စစ်ခံမယ်ပေါ့ဆက်လျက်အကြာနေပြီးမဲ့လူတွေလည်းအများကြီးတွေ့တယ်အဲ့အတွက်ဝမ်းသာတယ်ဒါသူတို့အသိပညာရှိတယ်ကုမီတာစုအတွက်ကုပတ်ဝန်းကျင်အတွက်ကုမျိုးအတွက်တွေးပေးတဲ့အတွက်ဒါကျမကြီးအသိရှိတဲ့အတွက်ဒီလိုမျိုးလာနေပြီးတော့လည်းကျေးဇူးတင်တယ်အစစ်မခံဘဲနဲ့ပုံရှောင်နေတဲ့လူတွေအတွက်ကတော့ဒီကိုယ့်ရဲ့မိသားစုကိုချင်းလာပြီးတော့အစစ်ခံမှာလို့ပဲပြောချင်တယ်ဗျာဟုတ်အဲ့တော့အခုတော့ဒီမထားပါတော့ဒီကြောင့်မထားမထားမျိုးတွေတော့မထုတ်အဲ့ဒါလေးကမလို့ဖြစ်နေတယ်အကြည့်ရတာဟုတ်ကြားတယ်ဗျအညာဆိုလဲဒါဒီဆန္ဒပြတဲ့လူတွေဟိုဒါဒီကျွန်တော်တို့ရေတပွဲကနေပြီးတော့တရားဆွဲလို့ကြားတယ်အဲ့တော့လဲဝမ်းသာပါတယ်သူတို့ဒီချိန်မှာလူစုလူဝေးမလောက်တော့အကောင်းဆုံးပဲလေအဲ့တော့လဲဝမ်းသာတယ်အခုဒီအစီအစဉ်ထားတဲ့အတိုင်းပဲကျွန်တော်ဒီထပ်တစ်ကြောင်းမှာပဲ
จ้าเนี่ยที่สาวจีบุกองน้องที่มาไปเล่ากันมาแบบนี้ครับอารมณ์ช้าแบบนี้ครับโอเคครับแล้วถ้าบอกดาวยิ่งคนเป็นเช่นนั้นบุตัวยิ่งมือชีลาพี่ก็เองเนี่ยถ้าเจออย่างนั้นลูกเองกูเองเนี่ยบาลีก็เช่นเดียวกันยังคงว่าเราเจ้าเรื่องว่าเราเจ้าอุ้มมาไปเลยจันทร์เราดีจันทร์เราเยอะก็มุ่งเป็นเพียงแล้วส่วนน้องมาแต่มาเมื่อเราต้องไปเรื่องลูกเลยชีดเอาอันนี้เราไม่เชื่อเราไม่เป็นลูกเลยชีดเอาผมไม่ที่จะมาอีตีเป็นยาอับอะไรตัวมาเจ้าก็ไม่มาตีอะไรอยู่ไออะไรตัวเลยดีแต่สายนี้วิโรแต่เป็นยาไปเรื่อยแต่ที่ที่เอาเลยไปได้เช่นเนี่ยตัวว่าที่ตามงานเชิงงานไปตัวอีกเลยเว็บดูสิลูกเนี่ยนิจารู้ไหมอะไรตัวตัวที่เราจะนั่นเลยตัวตัวบุรีพี่อะกองลงพี่มาเลยอิตาลีลูนายงานมีมากตอนนี้คนยาเชียท้องน่าชีตีนี่นะตัวด้วยตอนนี้เดี๋ยวเนี่ยตัวยกกลงเปล่าตัวอะไรปงสังเกตุด้วยเจ้าเต้นเนี่ยไอ้ตัวเลยจะมาอยู่ที่ธนาอ๋อแต่แสดงอยู่ที่ธนาเลยกองลงอะไรดีจะกว่าจูจะกว่าจ้าที่ดีเป็นยาไปดิเส้นเต้นเนี่ยลูกเลยเราถึงไหนแบบอุ้มมาจิโอ้เราสื่อยานเนี่ยจะยารามอยู่บ่โอเคตอนนี้เราดีกูกูเออยู่อยู่ด้านกูเลยถ้าบางคนไม่เป็นมาคาบิจ่าชิจ่าเลยตัวดีไปสุดรู้ว่าที่เห็นมาบลูลีตัวนี้ดีใช่ไหมไปไปดีเลยดูสั้นดีจังเลยโอเคถ้ามันลงเก็บบ่เนาะถ้าดีก็จะดีกว่าโอ้คู่ว่าเราจะดีมูฟวิ่งสุดจะน้อยอะจะน้อยเชียร์อะไรอยู่ဆိုတော့အတွက်အကောင်လုံးကတော့ဟိုကျွန်တော်တဲ့အသိပညာအာရှိတဲ့လူတွေကပုံများပါတယ်ဟိုကျွန်တော်ကမှဒီယောဂကြောင့်ဟိုအပေါ်ရန်လောက်တည်တာအကောင်လုံးကဟိုလေ့လာနေတဲ့လူတွေအဲတကယ်တက်သိတဲ့လူတွေကအကောင်လုံးကနေပြီးတော့နေဖို့ထိုင်ဖို့လေးတွေသူတို့တွေပြင်မထွက်ကြဘူး၃ဝေးกว่าမှနေကြတယ်အခုအစည်းအဝေးပွဲတွေလုပ်နေကြတယ်၃ဝေးกว่าနေလုပ်နေကြတယ်ဒါအရန်ကောင်းတယ်အဲပြီးတော့အဲဒီကျွန်တော်မိသားစုကိုလည်းကျွန်တော်ပြောထားတယ်လမ်းပြီးတော့တခုဆိုရင်လက်ဆေးဖို့ဘာအကောင်မို့ပေါ့ဒီကျမ်းမာရေးအတိပညာနဲ့အပြင်လူလိုင်းလက်မခံဘူးပေါ့ဒါပေမဲ့ထမင်းဆန်ဆိုတော့လေဟိုထမင်းရောင်းလာဆိုတော့ပါဆယ်ဆွဲဖို့ကြလည်းခက်တယ်လေနော်ထိုင်ဆမ်းမှလည်းအဆင်ပြေသွားဆိုတော့အစားသားရရတော့အဆင်ပြေသွားစေချင်တယ်အဲကိုမျိုးမှမဟုတ်ဘူးတိုင်းနိုင်ငံလုံးကလူတွေအကုန်လုံးဒီယောဂကဆူရနေပြီးတော့တယောက်မှအပြအထီးရှာမခံဘဲနဲ့တော့ဒီယောဂကြီးကိုပြီးသွားစေချင်တယ်ဗျာဟုတ်ဟုတ်ကဲ့ပါအဲ့တော့ကိုကအခုဆန္ဒပြတဲ့လူတွေရောဒါတဖို့တော့နေကြတဲ့လူတွေတော့ပါနေပါလိမ့်ကြရတယ်ဟုတ်โอเคบาดีโหโยคะไม่จ๊ะนะหลุนเปียวอูจอกกันมั้ยบลูจอกกันมั้ยဆိုတော့ซีสนิทจ๊ะๆเนี่ยจอกกันมั้ยဗျကျွန်တော်တို့อ่ะအကောင့်ဒီချိန်မှာစန္ဒပြခြင်းအိမ်မာနေပြီးစန္ဒပြတာအကောင့်ဆုံးပါလေဗျအပြင်မထွက်ပါနဲ့မဖြစ်မနေအပြင်ထွက်ကြမယ်အလုံးလုံးကြမယ်ဆိုရင်လည်းဒီจ๊ะမယုံရှင်နာကပြောထားတဲ့အကြောင်းလေးလက်ဆေးမယ်လူတွေနဲ့သုံးမိกว่ามาနေမယ်ဘယ်ရပြင်မလာလာဘာတိကြိုင်ပြီးလက်ဆေးမယ်ဆိုရင်တော့ကျွန်တော်ဒီโยคะအကိုစီကိုကူဆက်ဖို့အရန်ဝေးရလို့ကျွန်တော်ကြားတယ်ကျွန်တော်လည်းအဒီတိုင်းနေတဲ့အတွက်အရန်မကြောက်ဖို့တော့ပြောချင်တယ်ဗျကိုမျိုးကလူတွေရောဒီတနင်္ဂနွေလုံးကလူတွေအကုန်လုံးဟုတ်ဟုတ်ကဲ့ပါဟုတ်ဒီမှာနေပါဆိုတဲ့အချင်းလေးပေါ့ဒါလည်းဒါကိုဘာကိုဖန်တီးပြည့်စီဖြစ်တယ်ပေါ့လေဒီလိုလေးတက်တာပြီးပါဦးဟုတ်ကဲ့ပါအဓိကတော့ဟိုအကုန်လုံးအရှိမှဆိုကျွန်တော်တို့မှာအရှိကကျွန်တော်တို့စီနီယာအကိုတွေကကိုယုံလေးတို့ပြီးတော့အရှိကအများကြီးပဲအကုန်လုံးကကိုဖြစ်ဖြစ်ဆိုတော့အိမ်မှာလူဒီကိုဗစ်နဲ့ပတ်သက်တဲ့ကိစ္စတွေအကြောင်းအရာတွေအကုန်လုံးဖေးဖို့မအောင်အကုန်လုံး sharing လုပ်ပေးနေတယ်အခုဆိုင်းဆိုင်ခန်းလိုက်တော့အကုန်လုံးလည်းဒီအကြောင်းအရာနေ့တိုင်းတင်ပေးနေတယ်မပြတ်ကိုဘက်ကဘာကူညီပေးနိုင်မလဲဆိုတော့ကျွန်တော်တွေးကြည့်လိုက်တယ်ကျွန်တော်တချင်းလေးနည်းနည်းလေးရေးပြီးတော့ကျွန်တော်ဒီကျွန်တော်ရဲ့အကောင့်ထဲမှာရှိတဲ့အမျိုးတွေပေါ့သူတို့လေးဒါနည်းနည်းလေးသိသွားရင်လည်းမစိုးဘူးဆိုတဲ့အတွက်အဲ့ဒါလေးရေးပြီးတော့တင်ပြတာဗျဟုတ်ကဲ့နောက်တစ်ပတ်ပဲထပ်ဆက်ထားပါတယ်ဗျဟုတ်ကဲ့ပါအခုတော့တော့တင်ပြရတော့ထပ်တင်ပို့လေဟုတ်ထပ်တင်ပို့တော့ကျွန်တော်ဒီမှာတော့မတင်တော့ဘူးကျွန်တော်ဒီခုchannel 9ကနေပြီးတော့အမားတယောက်ကဒါ program လေးရှိတယ်ပေါ့ဒါအသေးပညာပေးလေးရှိတယ်ဆိုတော့အဲ့ဒါလေးကိုကျွန်တော်ဗီဒီယိုလေးရိုက်ပြီးတော့ကျွန်တော်ပို့ပေးဖို့ရှိရဲ့ဗျဟုတ်ဟုတ်ကဲ့ပါအဲ့တော့ဒါညီလေးတင်ရအောင်ဒါအိမ်မှာပဲအိမ်မှာပြောရပါတော့ဟုတ်ကဲ့ဒါဆိုတော့လေဒီဘုရုဒီအခြေခံလူသားတွေဟုတ်လို့ဟုတ်ကဲ့ဒီနေ့တော့တတိဒါဆက်ပေးရတဲ့လူတွေတော့ကြရောက်လေချင်းလေးကိုတို့တို့ဝေဘနာလေးဆိုတာထက်အိမ်မှာပဲဘာလို့အဲ့လိုမျိုးဖြစ်နေသူတွေလဲရှိတယ်ဟုတ်ကဲ့ဟုတ်အဲ့တော့တို့တို့တော့ဘာလို့ဒီလိုလေးဒါစစ်ပြီးပိုင်းတော့ဒီလိုပြည့်စက်ကြရလေးတို့ချင်းဟုတ်ပြောရရင်တော့ဒါအရှိကြီးပဲဗျဒီမိုင်းပြောရင်တော့မြန်မာနိုင်ငံမှာဟိုတနေ့လုံးမတနေ့စားတဲ့လူရခိုင်တော့ပုံများတယ်လေအဲ့ဒီအတွက်ဒီယောဂဘုံမပြန်ပွားအောင်ဆိုရင်ကျွန်တော်တို့ကအဓိကဟိုဂျန်ကုန်လေးစိတ်ပိတ်ပိတ်ကြမယ်ဟာနေသက်တရားနေပြီးတော့ဝင်တဲ့လူတွေအကုန်လုံးကိုလက်မခံဖို့ကျွန်တော်တို့လုပ်ကြမယ်အပြီးတော့ဟိုယောဂဖြစ်ပွားတဲ့မြို့တွေကိုလော့ဒေါင်းချပေးရမယ်။အဲဆိုရင်ကျွန်တော်ဖြစ်ပွားမှုနှုံးလဲနေမယ်။အဲကျမယုံကြည်ဌာနကဒီဝန်ထမ်းလေးဒီနတ်စမတွေဆရာဝန်တွေဆရာမတွေအကုန်လုံးလဲအလုပ်မပူတော့ဘူးပေါ့
ลุงน่าเลยตอนนั้นเราชอบมากเลยอะไรปงนั้นลีโร่จันทร์พิเศษเช่นนี้แต่ทุกที่อะไรส่วนนั้นที่ตอนนี้เราตอนนี้สายเลยตอนนี้เราไม่ได้สายดูเลยอารมณ์เลยเราไม่เจอดอกบ่เรามาเลยก็มาบอดีที่ละซีเมย์แล้วเนี่ยมันเอามาที่นักเข้ามาในอุโมงค์เลยแต่ที่ยกอะไรพี่ป้าอุ่นเลยเลยเอาดีก็เราจะน้องกูส่วนไอ้เนี่ยมาเป็นนี่อะไรไหมเอาจะน้องใส่กูยังยังจะรู้เล็กขนาดสี่เดียแล้วกูฮะจะเนี่ยสี่เดียเอาไปจะน้องเรื่องเนี่ยส่วนไอ้เจ็บยังเวลาเลยวิ่งสับยังเนี่ยจะน้องดีไอ้เหี้ยปั๊บไปชาเลยจะพูดได้สี่ปุ่นจะไล่พี่แอมบีเดียบ้าอารมณ์กูนี่ทายเนี่ยบ้าดีก็เราไอ้มากูรู้สึกเราเลยสั่งเวลาเลยจะอู้เวลาเลยถ้าเราสั่งเราอยากไปเลยผมย้ายเรื่องเวลาเบาแต่ที่ชาลูเลยเวลาชี้ดาวโอเคเราจะเรียนอยู่ว่าไปดูเราจะชิวต่อชาวเวลาเช่นนี้เลยพี่ว่าตอนนี้นี่ที่เราทำเอาครูได้ส่วนใหญ่บุคคลมุ่งชื่อเสียเลยตอนนี้ยูยังยูเราดีไปในประเทศเยอะที่เราเชื่อได้ตอนนี้ยูยังยูผมตอนนี้ลูนาริโอตุ้ยชีลูนาริจะมาจุดนู้นเลยจะมาอยู่ที่นั่นไปตัววิดีโอเลี้ยงจุดเดียวแต่ทุกเจ้ารู้ลงว่าที่จะอะไรเตรียมเอาไปทุกทบจะน่าจุดเดียวอันนี้เตรียมทุกเรื่องเตรียมอย่างจุดนู้นลงว่าไล่มาพักกูทุกพี่เราจะอะไรทุกเจ้ารู้ลูรีส่วนตัวเราลูเชนจ่าเลยจ้าลันตัวเราลูเชนจ่าเลยอันนี้เตรียมมาเลยพี่อันนี้โอ้มาที่ก็เป็นไอ้ที่โพสต์เรื่องลูอาตีตัวเราทบจีตัวเราอารมณ์อยู่ยังชอบพี่เราเลยอะไรจะรู้พี่ดูเลยที่หลังพี่ได้ไปเชียร์แต่ใครรู้ที่นี่น่าเลยมาดูเลยด้วยจันทร์อะไรไม่จิ๋วจ่อไรเดี๋ยวลูกที่นี่ลูกส่วนไหนจันทร์อ๋อพลอยอะไรเดี๋ยวจะครับแต่ดีกว่าหน้าเลยตอนที่กูเชียร์จะเมื่อตอนที่จงเวียร์มาที่เดียวตอนนี้ไปเป็นนักเล่นชีมาแล้วพี่ยังงงมาเลยก็เราดีแต่ยังเราไม่ต้องมีเราเราเราเลยไม่สวยเนาะก็เลยเนี่ยเราคักเข้มาไปเลยก็เราเลยคักเข้ตัวไม่รู้เท่เนี่ยแต่เมื่อโอ้ขนาดปะก็เราบอกว่าไม่เตยจีบสีแดงเนี่ยสายขนาดทำไมงั้นอาจารย์ผมหูร้องยิ่งเลยจ้าครับโอเคปะเราดีกูกูเรียูสามีมากูรู้ทั้งที่กูด้วยก่อนเนาะพี่เราเนี่ยทั้งที่กูด้วยเราที่การเราจะน้อจะน้อมีดาวสุดเดชายคุณที่เขาที่สาวจีนาริโอจีเจนี่อะไรไปได้พอเลยจะมาวิธานาคที่จะมาเอวันนั้นเองคนนั้นเราปูปูบาร์เลยจ้ะตัวว่าเขาที่เขาก้าวไปอะไรสาวๆลูรีสุดเดชตัวว่ากุศลนั้นจีบุ้มยานเขาลูกพาลากันที่ชีโดจะน้อมีดาวสุดเดชการเราคุณจะมาตัวเองนั้นมันเองเนาะจะมาเอเนี่ยนี่นี่ไทยไม่สวยนะบ้านพี่มาลงหูไอ้ด้วยที่ไรด้าดูเรื่องด้วยไปจนปูบาร์เลยจ้าครับโอเคป่ะแล้วที่กาลาดามาชี้ว่าสุดที่จะมาวันนี้ไปดูที่ต้องยันนี่เราไปตีจ้าเลยที่จะมาจนตัวแกนี่เราไปคู่เราที่กาลาอีกับเราชี้จามเลยสุดเราไม่ตีเดียวคนเลี้ยงมันก็จะได้ด้วยพี่ที่พี่มาพี่ที่ทำมาไปด่าก็พี่ตัวแม่เชนี่พี่เรียกด้วยด้วยพี่ที่นี่มีบ่บาดีด้วยไปจนเราที่อันสุดท้ายนี่เลยจ้าครับเนี่ยอันนี้ก็นี่เดี๋ยวเราตีได้ก่อนเนาะไม่รู้ยาวกว่าหรือตีได้ตีได้เอานกุโรโรมาเช่นเดียวกันอย่างก็ตีได้เนี่ยก็ลงนี่จ้าเลยตู้เล่มไม่ยอมก็เล่มไม่ยอมเนี่ยชิ้นนี้ไม่ใช่เรื่องตัวเลยที่มาตีจานี่ด่าก็แต่เนี่ยเราดูสิบเจ็ดเลยครับแล้วช่วงตุ้งตุ้งนี้ที่ถ่ายจากที่เชียงรายไปลงนี่ไม่ใช่ไหมครับแล้วช่วงตุ้งตุ้งนี้ที่ถ่ายจากที่เชียงรายไปลงนี่ไม่ใช่ไหมครับแล้วช่วงตุ้งตุ้งนี้ที่ถ่ายโยกะปุ๊ดมาปาลามันไม่ตีเดียดด้วยอันนี้เราลงด้วยอันนี้ชินเนี่ยเนี่ยพี่โอเคโอเคครับครับเราคือตรงนี้เราไม่ได้เราชิวเราจะวิจัยใช่ไหมเราจะวิจัยใช่เสียจะเราชิวนี่ไงล่ะนี่ไงมาเลยแต่ป่าวนี่ไงพงศ์สาปุ่นเนี่ยสุดเลยดีลูกไปเช็ดหน้าเราโอเคครับแล้วช่วงเชี่ยวมาเนี่ยมาเลยนะตรงนี้เนี่ยเดี๋ยวในที่เอาไปแล้วนั่นแหละมูลนิธิที่เอาไปแล้วรู้เป็นเราเราชิดอะไรไปเลยโอเคจำนวนตรงเนี้ยตีส่วนละตรงเนี้ยจีบเนี่ยตรงเนี้ยจีบโอเคเออเดี๋ยวนี้เนี่ยต้องชิมด้วยเดี๋ยวในท่าที่ชนะอะไรตรงเนี้ยจะเลยโอเคป่ะจำนวนที่
จนอพิจารณาเรื่องพี่เนาะมาจามีมิงลาตเรียนลีจาร์มาบ่อยจนอพิจารณาเรื่องจนอดุริยาขุดอะไรเรื่องแบบนี้อะไรแบบนี้ครับโอเคสวัสดีมาจันเนี่ยตอนนั้นนับวันต้องไปบ่ได้กูเองเลยโอ้ภาษาเนี่ยจูชาสุดาสุดาตัวโตปลายน้อยชีเดียวคุณจะมาโยกาสุยบุญอะไรสุดาตัวโตเนี่ยลีโตเจ้าของดีการเราตัวเราก็ปูวิโรดีกว่าไหมกุ้ยไส้ปีเลยกุ้ยไส้ปีเราก็ว่าก็เคลียร์เตรียมเช่นนี้อะไรตัวลูจีก็กูเดี๋ยวจะก็ซะอุ้มมาจนเราดีมาไอเนี่ยเอามือด้วยมือสั่นซีซ่าจะต้องอยู่ดีเวลาสู้หมดตัวตัวเดี๋ยวจะไล่วิโรฟงเนี่ยเต็มอยู่สานเนี่ยตัวเองตัวซีเซนบีแล้วครับพูดถึงลูกชิ้นตุ้งอยู่ในโรงเรียนอะไรนี่แต่ตัวจันโอ้ดูดีอะอเมย์ป่ะโอเคป่ะแต่เมื่อกี้ส่วนในจังหวัดนี้แต่ไทยนาทีคู่ที่ชิงไงเราจะที่แต่และสามีส่วนไทยนาทีคู่ชิงโจโน่เนี่ยและสามีเวลาที่เราจะแข่งในวันที่เราจะไปเล่นกีฬาตัวที่เราที่จังหวัดนี้ตัวนี้คือนานที่ใดเราจะชุดดูของเราเพราะเราจะไปอดีก็တော့တူဦးမြစ်တာတူဦးမှာဗောလေဟိုသူကလည်းကိုကောင်းမွန်နေမြစ်တာပြီးတယ်ကိုကလည်းသူကောင်းမွန်နေမြစ်တာပြန်ပြီးတဲ့သဘောပါပဲအဲသူကလည်းကိုအတွက်ဟိုကောင်းမဲ့အရာတွေပဲပြီးတယ်လို့ကိုကလည်းသူ့ကိုကောင်းတဲ့အရာလေးပဲပြန်ပေးချင်တာပါအပြန်လန်ဗောလေဟုတ်ကိုကပဲရချင်လို့လည်းမရဘူးသူကပဲရချင်လို့လည်းမရဘူးညာသူကပဲရချင်နေတယ်ဆိုရင်အဲဒီအခြေတကွာရရှိမမြဲဘူးကိုကလည်းကိုကပဲနိုင်ရချင်တယ်ဆိုရင်လည်းဒီအခြေရတကွာရရှိမမြဲဘူးဟုတ်အဲကြောင့်ပြန်လန်လေးဗောလေဟုတ်ဒီဘာလို့ပြောရမလဲအေးမို့ရန်ကုန်ဇာတိရွေးပြောပါတော့သူရန်ကုန်မှာပဲငယ်လေးပြည့်နေလာဆိုတော့ဟုတ်ဘလို့မျိုးကြီးတွေ့ကြတယ်လေကြာတယ်ဘယ်လိုအဓိကတော့ line ပေါ်မှာပဲတွေ့တာပေါ့ line ပေါ်မှာပဲအဲတွေ့နေပဲအပြင်မှာတွေ့ပြီးတော့ပဲရုပ်ပါတယ်အဲ့ဒါစက္ကမြန်မာကားဆန်တော့လေအဲရင်းနာမောတော့ပဲပိုင်းလေးတွေတောင်းလို့ဒါရောင်းနေတယ်လည်းဖြစ်တယ်လို့ထင်တယ်အဲအဲ့ကျွန်တော်ဘယ်လိုပြောကျွန်တော်ချောလိုပဲနေပါတက်ဆက်တာပါဒီလိုပါပဲအာဘယ်လိုဘယ်လိုကျွန်တော်အဖေရတော့ခတ်မယ်ကြာတော့သူ့လည်းကျွန်တော်ဘာကြောက်ဖြစ်လဲလို့ပြောလဲဆိုတော့ကျွန်တော်ဖြေရတာခတ်မှာပဲလေဟာတက်တော့ဒါကျတော့တန်ရောစင်ဖြစ်လာတယ်အာတက်တော့နားလည်လာတယ်ပြန်နားလည်လာတယ်ပြီးတော့တယောက်ကြောင့်တယောက်တိလာတယ်အဲ့ဒါအကြောင်းလဲဟိုဒီအာဒီဆက်ဆံရေးတစ်ခုကလွယ်လွယ်ကူကူဖြစ်စည်းလို့မရတော့ဘူးဟုတ်အဲခုနကမင်္ဂလာကမှုရှိလေကဒီစင်နာလာပြီးဆိုတော့မိဘတွေပန်လာလေတာဘောတူမှုရှိတယ်မရှိတာလေးစက်နေပါအာအကုန်လုံးတော့တိနေကြတာပဲလေတိနေကြတယ်အကုန်လုံးနေရာလုံးကလည်းအဲနေရာလုံးကလည်းကိုလုတ်ကိုလုံနေကြဆိုတော့ဘူးမတော့ကန်ကန်လို့တော့မရှိဘူးအဲဒီကတော့ကိုတွေနှစ်ယောက်စစ်စစ်ခင်နေမိမယ်သူတို့ကခြေနဲ့နေကြတာဆိုတော့ချစ်တော်အောင်ရိုးရိုးသာသာရိုးရိုးလည်းလည်းနာအလူညာလုပ်ပြီးတော့ပဲဆိုအဲလူညာလည်းတော့မဟုတ်ဗျအဲတော့အပြင်းရပေါ့ဟိုကိုတော့ဒီဇိုင်နာပေါ့အခုကတော့သူအိမ်နေမုန်းဖြစ်နေတယ်။ဟုတ်ကဲ့ပါ။အဲ့တော့ဒီလေးဒီ Facebook မှာရောဒါတူတူနဲ့ပုံတွေကိုသိပြီးတော့တင်နေမရှိတာကြာတော့ဘာကြောင့်လဲချစ်သူကပဲမတင်နေကြတာလားကိုကိုယ်နိုင်ပဲအဲတင်ထားတယ်ချင်းဘယ်လိုသဘောမျိုးလဲ။ဟုတ်မတင်ရတော့မဟုတ်ပါဘူးတခါလေးဒါမိုင်းထဲမှာတင်တခါရရဘူးတပုံစားနှစ်ပုံစားတော့တင်ဖြစ်တယ်။အမြဲတည်းတော့မတင်ပါဘူးဒီအကောင့်ထဲကလူတွေမနာလို့ဖြစ်မှလည်းဆိုတယ်။သူတို့မျက်စိနှောက်မှလည်းဆိုတယ်ဟုတ်အားကြောင့်။ fan တွေလည်းရှိတယ်ဆိုတော့ fan တွေအောင်သဘောတူတယ်ဖန်ရဲ့အစော်ကြီးတည်းတိကြပါတယ်ဟုတ်ကဲ့ကျွန်တော်ဒီတိုင်းပဲဟိုတော့ကျွန်တော်လည်းလိန်နာမှုအဲ့လိုမျိုးဟိုဘုံညို့ကိုယူထားတယ်သဘောမကျအောင်လေအလူသားဆက်ဆံပဲကိုမရေးရသိရှိတယ်ဆိုတော့အကုန်လုံးအသိပေးထားကျွန်တော်အမာခံဖန်ရယ်ဆိုရင်အကုန်လုံးသိတယ်ဟုတ်ဟုတ်ဒီလေးရဲ့အင်အားရေးပလန်ကဘယ်လိုလေးအဲတွင်ဘွားရှိအတွက်ရည်ရည်ပါနေတဲ့ဆန္ဒရှိတဲ့လူတွေအောင်ပြောပြအဲအေးချမ်းမော့အေးချမ်းချမ်းလေးပဲအဲဒါသူလည်းသူ့လို့သူ့လို့ကိုလည်းကိုလို့ကိုလို့တရားလူသားရှင်ကူညီပြီးတော့အဲဘွားလေးဖြတ်တမ်းမှာပေါ့အဲ့တော့ရွှေရှင်းပါတယ်ဟိုအများကြီးဒုကျေစမ်းပြရမှာမရှိဘူးဟိုတော့ဒီကောင်မှအင်တာဗျူးမယ်လို့ပြောရတာတော့တော့အသက်30လောက်ရှိတော့မသွားတော့ပါဟုတ်ဘယ်လောက်မှအင်တာဗျူးမယ်လို့ခံနိုင်တာဟုတ်အခုကတော့ဟိုဒီငကောရီမနာလာရေးရှိတာပေါ့အခုကတော့ဘာမှတော့ရည်ရည်ပြောလို့မရသေးဘူးဟုတ်အခုလက်ရှိရောတော်တော်များဒီကိုရာလည်းပတ်သက်ပြီးပါလီနေတိုင်းနေနေဖြစ်နေအဓိကတော့ကိုကတော့သူ့ဟိုသူကတော့အိမ်ထဲမှာနေတာဆိုတော့သူ့တော့အသိမဆိုရင်သူကကို့ဘူးဆိုရင်ကတခုဆိုရင်လက်ဖိတ်ထောက်တာတော့အပြင်ထွက်ပြီးတော့တခုရှောက်ဝယ်တာတော့လောက်တတော့သူကကို့ဘူးပြီးတော့ဆိုရင်အိမ်ထဲမှာပဲနေဖို့အတွက်သူကတခြားပလန်ချပြီးတော့ကို့အသေးစိတ်
วิบูรีโอทำให้โอรีโอก็ล้อก็ว่ากูเช่าก็ว่ากูซาบุเลิกไม่ได้ครับไม่ได้ไม่ได้ไม่ว่าจุดตรงไหนเนาะเอาไว้รู้ว่าดีเลยแน่ๆรู้ว่าดีเลยเอาเดี๋ยวนี้ไลน์เลยเดี๋ยวเอากล้องลงเจาะมาเนี่ยครับโอเคครับเออชิดาในตอนนี้นะโซเดียมตะโกดูอยู่ชิดาเลยอยู่อะไรอะไรก็โซเดียมอยู่เลยโอเคแล้วเพิ่นเนี่ยก็รอดูนี้เจาะจิเลยกูชิดาเลยเลยโอเคป่ะอะคูโลฉิไปแล้วเลยเจตุติมาเลยเออจนถัดพี่แล้วเลยดิโยคะไปต่อเองเลยทะชินนี่อะกองซงถัดพี่แล้วจุดาๆผู้ชื่อเลยอะคูลงเนี่ยส่วนเนี่ยดุริยะกุยปีลุปีกินขึ้นนี่บาบิยะจนดิโยคะไปไว้เนาะอะคูเลโดุริยะกุยเลโถ่ไหนอ๋อจนชูดาบามาบิยะพี่รออမျိုးนี้แหละดิกาละอะด้วยมาดิจ้ํามาอีเนี่ยปะตะพี่รออาสาดายาครุไซเตจินเนี่ยจนฉิเตะตุริยะจนมงเนตุริยะจนปะวงจินเนี่ยเปี่ยวตัวละมั้ยจนไม่มีจินมาบิยะอะกองลงมั้ยအကြမ်းမှာပါတယ်လို့ဆိုတောင်းပေးပါတယ်